ກະແຄ່ເມຍຝຣັ່ງລຸ້ນໃໝ່ ມາທຳເປັນອວດ. ເຈົ້າກະເປີດໂອກາດໃຫ້ຂ້ອຍອວດແດ່ຍາຍ. ແນວແຕ່ນ້ອຍເທົ່າໃຫຍ່ຂ້ອຍກະບໍ່ເຄີຍມີ. ແມ່ນແລ້ວ, ຂອງໂຕເຈົ້າໄດ້ຜົວຝຣັ່ງຕັ້ງແຕ່ດົນໆເນາະ, ເຈົ້າກະອວດຈົນວ່າເຈົ້າອີ່ມໂຕລະເນາະ. ເຮັດຈັ່ງໃດໄດ້, ແນວຂ້ອຍມັນເກີດໃໝ່ໃຫຍ່ລຸນ. ຂ້ອຍມັນເພິ່ງເກີດ, ຂ້ອຍກະເລີຍໄດ້ຜົວຝຣັ່ງ. ຄັນຂ້ອຍຄິດໄດ້ຕັ້ງແຕ່ນ້ອຍ, ຂ້ອຍເອົາຜົວຝຣັ່ງແຕ່ ປ.4 ພຸ້ນເດ້ຍາຍ, ຂ້ອຍຊິບອກໃຫ້. ມີຫຍັງກະຢ່າດູຖູກກັນຫຼາຍ, ບໍ່ວ່າເມຍຝຣັ່ງລຸ້ນເກົ່າ, ບໍ່ວ່າເມຍຝຣັ່ງລຸ້ນໃໝ່, ສຸດທ້າຍແລ້ວມັນກະເປັນເມຍຝຣັ່ງຄືກັນ. ມີຢູ່ມີກິນຄືກັນ. ອາດຊິໄປຫາດູຖູກຜູ້ນັ້ນດູຖູກຜູ້ນີ້ວ່າເປັນລຸ້ນເກົ່າລຸ້ນໃໝ່, ລຸ້ນບຸກເບີກ, ລຸ້ນດຶກດຳບັນ. ມັນບໍ່ໄດ້ກາຣັນຕີດອກຍາຍ ວ່າລຸ້ນບຸກເບີກ, ລຸ້ນດຶກດຳບັນອະ ເພິ່ນຊິມີດີກວ່າລຸ້ນໃໝ່. ບາງທີລຸ້ນໃໝ່ອາດຊິມີດີກວ່າລຸ້ນດຶກດຳບັນກະໄດ້. ຢ່າດູຖູກກັນ. ແທນທີ່ເຈົ້າຊິໃຫ້ກຳລັງໃຈກັນ, ມາຢູ່ຕ່າງບ້ານຕ່າງເມືອງ, ມາຢູ່ຕ່າງຖິ່ນຕ່າງແດນ. ຄັນຄົນໄທບໍ່ໃຫ້ກຳລັງໃຈກັນ, ບ້ານເມືອງອື່ນເຂົາມາຊິໄດ້ມາຮັກຄົນໄທ? ຄົນໄທຍັງບໍ່ຮັກກັນເລີຍ, ເຂົາຄິດວ່າຈັ່ງຊີ້. ເປັນຫຍັງຄືບໍ່ວ່າໃຫ້ກຳລັງໃຈກັນ, ສູ້ໆເດີອີ່ຫຼ້າເດີ, ມາຢູ່ຕ່າງບ້ານຕ່າງເມືອງ, ມາຢູ່ຕ່າງຖິ່ນຕ່າງແດນ, ຄືບໍ່ເວົ້າຄຳນີ້? ມັນຍັງຊິມີຄວາມດີກວ່າກັນ, ມັນຍັງຊິມີຄວາມໜ້າຮັກກວ່າກັນຍາຍ. ຢ່າຊິດູຖູກກັນເຖາະ, ເຮົາເປັນຄົນໄທນຳກັນ. ໃຫ້ກຳລັງໃຈກັນ. ໄດ້ຜົວຝຣັ່ງຄືກັນ, ເປັນມາດາມຄືກັນ. ຢ່າຊິວ່າໃຫ້ກັນເຖາະເນາະ. ໂຢ.